ܐܕܝܐ next speaker ܝܠܗ ܪܒܝ ܒܝܠ ܫܡܥܘܢ. ܚܕ brief biography ܕܪܒܝ ܒܝܠܣ ܩܪܢ ܩܬܘܟܘܢ. ܪܒܝ ܒܝܠܣ ܩܘܪܒܐ، ܡܢ ܣܒܒ ܥܕܢܢ ܟܪܝܬܐ ܝܠܗ ܟܠܢ ܠܐ ܡܨܢ ܩܪܢ، ܐܝܢܐ ܚܕ brief biography ܒܕ ܝܗܒܢܘܟܘܢ. ܟܠܢܐܝܬ ܝܠܗ ܚܕ ܝܢܐ ܕNorth Carolina، ܝܠܗ engineer taxation، 25 ܫܢ̈ܐ ܡܢ ܚܝܘܗ ܡܘܬܒܐ ܠܗ ܥܠ ܗܕܪܬܐ ܕܚܕ dictionary، ܩܕ ܡܚܙܢ ܩܬܘܟܘܢ ܠܐܟܐ. ܫܡܐ dictionary ܝܠܗ English Assyrian Arabic Dictionary, Volume 2, N to Z، ܫܢܬܐ 2014 ܟܬܝܒܐ ܦܘܪܩܐ ܝܠܗ. ܠܐܟܐ ܐܗܐ ܟܬܒܐ ܙܒܘܢܗ ܝܠܗ 75 ܕܘܠܪ̈ܐ، ܐܢ ܩܕ ܒܥܝ ܫܩܠܝ ܠܗ ܕܒܫܢ ܐܚܟܝ ܫܒܥܐ ܬܡܢܝܐ ܥܕܢܐ ܐܝܬܠܢ ܡܢܗ، ܣܒܒ ܝܩܘܪܘܢ ܠܐ ܡܨܝ ܠܗ ܟܠ ܡܐ ܝܠܗ. ܐܢ ܒܥܝܬܘܢ ܟܐ ܡܨܝܬܘܢ ܐܙܠܝܬܘܢ ܥܠ website ܝܠܗ ܚܘܕܬܐ، www.hudatta.com. And ܬܡܐ ܟܐ ܡܨܝܬܘܢ ܫܩܠܝܬܘܢ ܒܐܘܪܚܐ credit card. ܟܠ ܚܕ ܒܝܬܘܬܐ ܐܗܐ dictionary ܓܪܓ ܗܘܝ ܠܗ. ܐܢܐ ܣܪܣܬܘܬܐ ܬܢܘܟܘܢ ܟܠ ܝܘܡܐ ܐܗܐ ܟܐ ܡܦܠܚܢ ܠܗ. ܣܒܒ ܚܕܟܡܐ ܚܒܪ̈ܢܐ ܐܝܬܢ ܩܕ ܒEnglish ܒܥܝܢ ܚܙܢ ܒܠܫܢܐ ܣܘܪܝܐ ܡܘ ܝܢܐ ܠܐ ܝܕܥܢ. ܗܠܒܬ ܒܬܚܘܢ، ܗܠܒܬ N to Z, and I find it. By the way، ܐܕܝܐ ܦܠܚܢܐ ܝܠܗ ܥܠ A to N ܩܕ ܦܪܩ ܠܗ. ܟܠ ܚܝܘܗ ܐܢ 25 ܫܢ̈ܐ ܥܕܢܐ ܡܘܬܒܐ ܠܗ ܥܠ ܕܐܗܐ ܟܬܒܐ. ܐܕܝܐ without any further delay ܒܬ ܛܠܒܢ ܡܢ ܪܒܝ ܒܝܠܣ ܦܩܕ ܠܐܟܐ، ܐܢ ܒܣܡܐ ܠܘܟ. ܒܣܝܡܐ ܐܚܘܢܐ ܐܕܡܘܢܕ. ܕܘܪܫܝ ܠܐܟܐ ܒܬ ܗܘܐ ܒܘܬ ܩܘܝܢܘܬܢ ܓܘ ܬܘܬܒܐ، ܝܥܢܝ، ܝܢ ܬܘܬܒܘܬܐ. ܝܥܢܝ ܕܐܟܝ ܢܛܪܚ ܠܗ ܓܢܢ. How to persevere in the diaspora. ܓܘܢܐ ܟܐ ܗܡܙܡܚ، ܗܕܟܐ ܓܪܓ ܥܒܕܚ، ܗܕܟܐ ܓܪܓ ܥܒܕܚ، ܐܝܢܐ ܐܝܬ ܚܕܟܡܐ ܩܢܘܢ̈ܐ، ܐܝܬ ܚܕܟܡܐ ܐܢܢܩܝ̈ܐ ܝܢ requisites، ܩܕ ܚܕܐ ܐܘܡܬܐ ܙܥܘܪܬܐ ܝܢ ܚܕܐ ܚܣܝܪܘܬܐ، minority، ܡܨܝܐ ܢܛܪܐ ܠܗ ܓܢܗ. ܐܕܝܐ ܒܬ ܣܕܪܢ ܚܕܟܡܐ ܡܢ ܕܐܢܝ ܫܪ̈ܛܐ ܕܐܢܢܩܝ̈ܐ ܝܢܐ ܩܕ ܚܕܐ ܐܘܡܬܐ ܙܥܘܪܬܐ ܚܡܝܐ ܠܗ ܓܢܗ. ܘܩܕܡܝܐ ܝܠܗ ܡܢܝܢܐ. ܡܢܝܢܐ ܝܠܗ ܚܝܠܐ. ܐܢ ܩܘܐ ܕܗܘܚ ܠܐ 30، 40 ܡܠܝܘܢ ܓܘ ܕܐܗܐ ܐܬܪܐ، ܗܝ ܥܕܢܐ ܚܕܪܝܐ ܚܝܠܐ. ܫܒܒܢ ܘܫܘܠܛܢܐ ܒܬ ܡܫܡܥܝ ܗܘܘ ܐܠܢ. ܡܨܚ ܗܘܐ ܒܚܕ ܐܘܪܚܐ ܡܘܕܚ ܗܘܐ ܫܘܠܛܢܐ ܡܘܕ ܠܫܢܢ ܦܐܫ ܡܘܠܦܐ ܓܘ ܕܐܢܝ ܡܕܪ̈ܫܝܬܐ. ܡܦܫܡܢܬܐ ܝܠܗ ܕܠܝܬ ܠܢ ܡܢܝܢܐ. ܒܣ ܠܐܟܐ ܒܚܣܪܐ ܝܘܚ. ܫܪܛ ܕܬܪܝ ܝܠܗ ܚܕܐ ܩܛܥܐ ܕܐܪܥܐ ܕܡܨܚ ܩܪܚ ܠܗ ܕܓܢܢ. ܒEnglish، a piece of land we can effectively call our own. ܐܢ ܗܘܝ ܗܘܐ ܠܢ ܚܕ ܗܕܟܐ ܐܪܥܐ، ܗܝ ܐܪܥܐ ܒܬ ܢܛܪܐ ܠܗ ܠܫܢܢ. ܟܡܐ ܕܥܪܩܠܚ ܬܡܐ، ܟܡܐ ܕܗܘܝ ܢܘܟܪ̈ܝܐ ܐܬܝ ܦܠܛܝ، ܐܝܢܐ ܗܝ ܐܪܥܐ ܒܬ ܢܛܪܐ ܠܗ ܠܫܢܢ. ܡܢܕܪܫ ܒܫܡܐ ܝܘܢ ܠܐܡܪܐ ܕܠܝܬ ܠܢ ܚܕ ܩܛܥܐ ܕܐܪܥܐ. ܒܬܪ ܗܕܐ ܐܝܬܠܢ ܩܢܘܢܐ، ܫܪܛ ܕܬܠܬܐ ܝܠܗ ܡܟܢܫܢܘܬܐ ܕܥܠܡܐ. ܡܟܢܫܢܘܬܐ ܝܥܢܝ concentration of the population. ܐܗܐ ܩܢܛܪܢܬܢ، ܐܗܐ ܗܘܚ ܩܘܒܘܚܝܬܐ، ܐܗܐ ܫܘܠܐ ܪܒܐ ܗܝܪܢܐ ܝܠܗ. ܠܐ ܡܕܥܢ ܐܝܬ ܐܢܫ̈ܐ ܠܐܟܐ ܡܢ ܟܡܦܐ ܕܓܝܠܢܝ ܕܒܓܕܕ، ܝܢ ܡܢ ܗܒܢܝܐ، ܗܒܢܝܐ. ܗܐ. ܚܙܝܬܘܢ ܬܡܐ ܚܘܡܝܐ ܝܘܚ ܗܘܐ ܓܢܢ. ܩܡܘܕܝ؟ ܣܒܒ ܝܘܚ ܗܘܐ ܒܘܫ ܗܝܘܬܐ. ܩܢܛܪܢܚ ܗܘܐ، ܫܒܒܢ ܠܝܡܝܢܐ، ܫܒܒܢ ܠܣܡܠܐ، ܐܬܘܪܝܐ ܝܗܘܐ. ܒܣ ܟܝܢܐܝܬ ܠܫܢܢ ܚܘܡܝܐ ܝܘܚ ܗܘܐ ܬܡܐ. ܗܪ ܗܕܐ ܙܐ ܓܘ ܟܡܦܐ ܕܓܝܠܢܝ. ܝܢ ܐܙܠܚ ܒܘܫ ܪܚܩܐ، ܐܙܠܚ ܥܠ ܐܘܪܡܝ. ܐܘܪܡܝ، ܗܠܒܬ ܠܐ ܝܗܘܐ ܫܘܠܛܢܐ ܕܓܢܢ، ܠܐ ܝܗܘܐ ܐܪܥܐ ܕܓܢܢ، ܐܝܢܐ ܐܝܬ ܗܘܐ ܠܢ ܩܢܛܪܢܬܐ ܬܡܐ. ܐܢܝ ܡܬܘ̈ܬܐ ܓܘ ܕܫܬܐ ܕܐܘܪܡܝ. ܐܢܝ ܚܘܡܝܐ ܝܗܘܐ ܠܫܢܐ. ܐܘܪܡܝ، ܡܢ ܐܘܪܡܝ ܦܠܛ ܠܗܘܢ ܐܢܫ̈ܐ ܓܢܒܪ̈ܐ، ܪ̈ܒܝܐ، ܡܠܦܢ̈ܐ، ܚܟܝܡ̈ܐ، ܩܫ̈ܐ، ܦܛܪܝܪܟ. ܐܘܪܡܝ ܚܕ ܫܘܠܐ ܪܒܐ ܓܘܪܐ ܥܒܕ ܠܗ. ܙܐ، ܡܨܢ ܐܡܪܢ ܫܪܝܪܐܝܬ ܕܐܘܪܡܝ ܐܗܐ ܠܫܢܐ ܕܝܢ ܡܘܚܝܠܗ. ܙܐ. ܐܝܬܠܢ ܚܕ ܝܘܡܐ ܕܣܗܕ̈ܐ ܠܐܟܐ ܩܪܚ ܠܗ 7 ܒܛܒܚ، ܕܝܠܗ ܕܟܪܐ ܕܣܡܝܠ ܫܢܬܐ 33. ܐܢ ܗܘܐ ܒܘܩܪܐ ܡܢܝ، ܡܘܕܝ ܝܘܡܐ ܥܒܕܚ ܠܗ ܝܘܡܐ ܕܣܗܕ̈ܐ، ܬܢܐ ܥܒܘܕܢ ܠܗ ܠܐ 7 ܒܛܒܚ، ܐܦܢ 7 ܒܛܒܚ ܚܪܒܐ ܝܗܘܐ، ܪܒܐ ܚܕ ܓܘܢܚܐ ܝܗܘܐ. ܐܝܢܐ ܚܪܒܬܐ ܕܐܘܪܡܝ ܫܡܛ ܠܗ ܚܨܐ ܕܐܗܐ ܡܠܬ. ܐܗܐ ܠܫܢܐ ܩܛܠ ܠܗ، ܐܝ ܚܪܒܬܐ ܕܐܘܪܡܝ. ܐܢܐ ܒܬ ܐܡܪܢ، ܐܗܐ ܚܪܒܬܐ ܕܐܘܪܡܝ ܥܒܕܢ ܠܗ ܝܘܡܐ ܕܣܗܕ̈ܐ ܩܬܢ. ܣܒܒ ܐܝܟ ܕܐܡܪܝ، ܐܘܪܡܝ ܪܒܐ ܦܠܝܛܐ ܡܢܗ، ܪܒܐ ܦܝܕܐ ܦܠܝܛܐ ܡܢܗ. ܒܣ ܟܕ ܐܗܐ ܝܠܗ ܐܗܘܠܢ، ܕܐܟܝ ܡܨܚ ܚܡܚ ܠܗ؟ ܐܢܫ̈ܐ ܕܝܕܥܘ ܕܥܠܡܐ ܕܠܫܢܐ، ܡܕܘܝܢ ܝܢܐ ܩܕ ܚܕ ܐܘܡܬܐ ܕܝܠܗ ܓܘ ܕܐܗܐ ܐܗܘܠ، ܒܚܣܪܐ ܝܠܗ ܒܕܐܢܝ ܫܪܛܐ ܕܡܘܕܟܪܐ ܠܝ، ܝܠܗ ܠܐܘܪܚܐ ܕܬܠܩܐ ܓܘ ܡܬܚܐ ܬܠܬܐ ܝܢ ܐܪܒܥܐ ܓܝܠ̈ܐ. ܬܠܬܐ ܐܪܒܥܐ ܓܝܠ̈ܐ ܐܗܐ ܐܘܡܬܐ ܒܬ ܬܠܩܐ. ܐܗܐ ܕܝܠܗ ܓܘ ܕܐܗܐ ܐܗܘܠ. ܐܚܟܝ ܚܕ ܡܢܕܝ ܨܦܝܝ ܝܠܗ، ܡܘܬܐ ܕܠܫܢܐ ܒܘܫ ܟܐ ܓܪܫ، ܐܝܟ ܕܐܡܪܝ ܬܠܬܐ ܐܪܒܥܐ ܓܝܠ̈ܐ ܡܢ ܡܚܝܬܐ ܕܠܫܢܐ. ܚܕ ܠܫܢܐ ܕܝܠܗ ܡܝܬܐ ܓܘ ܚܕ ܓܝܠ ܡܨܚ ܡܚܚ ܠܗ. ܐܢ، ܗܠܒܬ، ܗܘܝܐ ܩܝܪܐ ܬܡܐ. ܐܢ ܗܘܝܐ ܗܝ ܬܚܡܢܬܐ ܨܠܠܬܐ. ܒܣ ܡܘܕܝ ܝܠܗ ܫܪܢ ܠܐܟܐ، ܡܘܕܝ ܥܒܕܚ؟ ܗܘ ܡܢܕܝ ܩܕܡܝܐ ܝܠܗ ܪܝܫܬܐ ܥܒܘܕܝܬܐ ܒܢܛܪܬܐ ܕܠܫܢܢ. ܝܥܢܝ ܠܐ ܝܠܗ ܟܠ ܐܬܘܪܝܐ ܒܩܪܝܬܘܢ ܠܗ ܒܬ ܐܡܪ، ܗܐ، ܠܫܢܢ ܐܢܢܩܝܐ ܝܠܗ. ܐܝܐ ܠܐ ܝܠܗ ܡܠܝܢܬܐ. ܗܝ ܪܝܫܬܐ ܥܒܘܕܝܬܐ، ܝܥܢܝ ܗܝ ܪܝܫܬܐ ܥܡܗ ܐܝܬ ܦܘܠܚܢܐ. ܡܘܚܒ̈ܝ، ܐܗܐ ܡܠܬ ܣܢܝܩܬܐ ܝܠܗ ܦܘܠܚܢܐ. ܠܐ ܝܠܗ ܒܣ ܬܢܐ ܚܒܪ̈ܐ، ܐܕܟ ܫܘܠܢ̈ܐ ܙܥܘܪ̈ܐ ܙܥܘܪ̈ܐ. ܒܥܝܚ ܓܪܓ ܩܪܛܚ ܠܗܘܢ ܒܢܝܬܢ ܘܦܠܚܚ ܪܒܐ ܩܫܝܐ ܩܐ ܡܚܝܬܐ ܕܐܗܐ ܠܫܢܐ. Okay. ܐܕܝܐ ܐܢ ܓܫܩܚ ܠܚܕܪ̈ܘܢܐ، ܚܙܚ ܫܒܒܢ، ܝܘܢܝܐ ܝܠܗ، ܐܪܡܢܝܐ ܝܠܗ، ܝܗܘܕܝܐ ܝܠܗ. ܐܢ ܓܫܩܚ ܠܗ ܒܚܙܚ ܐܢܝ ܐܢܫ̈ܐ ܟܠܗ ܐܝܬܠܗܘܢ ܩܢܛܪܘܢ ܕܝܘܠܦܢܐ. ܚܕܐ ܐܘܡܬܐ ܟܐ ܦܝܫܐ ܬܩܝܠܬܐ ܒܥܒܕܝܬ̈ܐ ܡܪܕܘܬܢܝ̈ܐ. ܐܝ ܡܠܬ ܕܠܝܬ ܠܗ ܥܒܕܝܬ̈ܐ ܡܪܕܘܬܢܝ̈ܐ، ܠܝܬ ܠܗ ܝܘܩܪܐ، ܠܝܬ ܠܗ ܟܪ. ܐܢ ܝܗܘܕܝܐ ܐܕܝܘܡ ܥܒܕ ܚܕܐ ܐܪܚܘܬܐ، ܩܪܝ ܠܗ president ܐܡܪܝܟܐ، ܗܘ president ܒܝܬܒ ܓܘ ܐܘܛܘܡܘܒܝܠ ܕܐܙܠ ܟܣ ܝܗܘܕܝܐ. ܦܝ ܡܨܚ ܩܫܕܪܚ ܚܕ ܡܢܕܝ ܥܒܕܚ، ܟܐ ܝܕܥ ܚܕ ܐܢܫܐ؟ ܠܐ. ܣܒܒ ܠܐ ܐܬܐ. ܐܢ ܪܒܐ ܚܫܠܢ ܒܪܘ ܕܗ، ܒܠܟܐ ܚܕ assistant secretary ܒܫܕܪܐ، ܐܚܟܝ ܩܕ ܥܝܢ ܚܪܫܝ ܠܗܘܢ. ܠܐ، ܝܢ ܒܠܟܐ ܡܝܪ ܚܕ ܟܬܒܐ ܕܗܘܐ congratulations to the Assyrians، ܚܕ ܡܢܕܝ. ܐܝܢܐ ܫܘܠܢ̈ܐ ܓܘܪ̈ܐ ܠܐ ܦܠܛܝ. ܒܘܬ ܕܐܗܐ ܣܢܝܩܐ ܝܘܚ ܩܢܛܪܘܢ ܕܝܘܠܦܢܐ. ܒܚܕܝܐ ܝܘܢ ܐܢܐ ܪܒܐ ܚܬܢ ܪܡܝܢܐ ܠܐܟܐ ܒܚܕܝܐ ܟܠ ܕܐܟܝ ܕܗܘܝܐ. ܗܘܐ ܠܗ ܚܕ ܫܘܠܐ ܛܒܐ ܥܒܕܐ. ܐܝܬ ܠܗ ܚܕܐ ܡܕܪܫܬܐ، ܙܘܕܐ ܡܢ 100 ܝܠ̈ܐ ܙܥܘܪ̈ܐ ܗܘܐ ܠܗ ܡܠܘܦܐ. ܐܗܐ ܝܠܗ ܚܕ ܦܘܠܚܢܐ ܛܒܐ. ܚܕ ܦܘܠܚܢܐ ܦܠܛ ܘܚܙܝܬ ܠܗ. ܚܕ ܡܝܩܪܐ ܒܘܩܪܗ ܡܢܝ، ܐܡܝܪܗ ܓܪܓ ܗܘܚ ܚܝܕܚ. ܐܡܝܪܝ ܐܙܠܝ ܚܝܕܚ ܝܥܢܝ ܡܘ؟ ܐܡܝܪܗ ܓܪܓ ܚܝܕܚ. ܐܡܝܪܝ ܠܐ، ܚܝܕܬܐ ܠܝܬ ܠܗ ܡܥܢܝܐ ܚܒܪܐ. ܐܡܝܪܝ ܐܢ ܒܥܝܬ ܚܕ ܝܢ ܚܕ ܛܘܦܣܐ ܡܘ ܝܠܗ ܚܘܝܕܐ. Okay. ܐܢ ܐܢܐ ܒܥܝܢ ܐܗܐ ܡܝܙ ܡܓܘܓܢ ܡܬܢ ܬܡܐ. Okay. ܓܪܘܒܢ ܠܐ ܡܨܐ، ܝܩܘܪܐ ܝܠܗ، ܛܠܒܢ ܡܢܘܟ، ܡܢ ܕܗܘ ܐܚܪܢܐ ܦܝܪܚ ܠܢ، ܫܘܠܢ ܚܡܫܐ ܐܫܬܐ ܓܢܐ ܡܝܙ ܡܓܘܓܚ ܠܗ ܡܬܚ ܠܗ ܬܡܐ. ܐܗܐ ܝܠܗ ܚܘܝܕܐ. ܩܡܘܕܝ؟ ܣܒܒ ܦܠܛܘ، ܗܘ ܢܝܫܐ ܕܒܥܝܚ ܗܘܐ ܠܗ ܡܛܐ ܠܢ. ܚܘܝܕܐ ܓܪܓ ܗܘܐ ܦܠܛܘ ܒܘܬܪܢܐ، ܡܪܐ ܕܦܝܕܐ ܝܥܢܝ. زين. ܐܚܢܢ ܫܡܥ ܠܝ ܡܪܐ، ܠܝܬ ܠܢ ܐܗܐ ܫܘܠ ܕܘܟ ܚܕܪ ܓܘܪܐ ܩܝܬܘܟ ܒܫܘܠܐ ܠܐ ܐܢܢܩܝܐ. ܐܝܟ ܕܐܡܝܪܝ، ܡܚܝܬܐ ܕܠܫܢܐ ܪܒܐ ܒܘܫ ܗܣܢܝܐ ܝܠܗ ܡܢ ܡܘܬܐ. زين. ܐܝܬܐ ܐܢ ܐܝܬܠܢ ܗܘ ܛܢܢܐ، ܐܢ ܐܝܬܠܢ ܗܘ ܪܙܝܐ ܕܠܫܢܐ ܡܚܚ ܠܗ، ܘܦܪܝܫܐ ܠܫܢܐ ܕܝܢ، ܠܫܢܐ ܐܪܡܝܐ، ܚܕ ܠܫܢܐ ܝܠܗ ܬܫܥܝܬܢܝܐ، ܚܕ ܠܫܢܐ ܥܬܝܩܐ، ܚܕ ܠܫܢܐ ܡܪܢܝܐ. ܠܐ ܡܕܥ ܒܬ ܬܚܡܢܬܘܢ ܒܕܐܗܐ ܫܘܠܐ ܝܢ ܠܐ، ܐܝܢܐ ܐܢܐ ܫܬܚܡܢ ܚܕܟܡܐ ܓܗ̈ܐ. ܓܘ ܕܐܗܐ ܕܘܢܝܐ ܐܝܬ ܐܠܦ̈ܐ ܕܠܫܢ̈ܐ. ܗܪ ܒܗܝ ܓܘ ܕܐܗܐ ܕܘܢܝܐ ܡܢܕܪܫ ܐܝܬ ܒܠܝܘܢ̈ܐ ܕܐܢܫ̈ܐ ܕܝܢܐ ܬܡܢܐ ܕܡܪܢ ܝܫܘܥ ܡܫܝܚܐ، ܟܐ ܡܢܝ ܕܡܪܢ ܝܠܗ ܦܪܘܩܢ. ܐܢܐ ܫܬܚܡܢܢ ܐܢ ܡܪܢ ܗܘܐ ܠܐܟܐ ܟܠܝܐ ܐܕܝܐ، ܚܙܝܐ ܟܠ ܐܢܝ ܠܫܢ̈ܐ ܚܝ̈ܐ ܝܢܐ، ܡܪܢ ܒܚܕ ܠܫܢܐ ܗܘܡܙܡ ܠܗ، ܠܫܢܐ ܐܪܡܝܐ. ܐܢ ܡܪܢ ܗܘܐ ܟܠܝܐ ܒܬ ܬܢܝ ܟܠ ܐܢܝ ܠܫܢ̈ܐ ܚܝ̈ܐ ܝܢܐ، ܐܚܟܝ ܗܘ ܠܫܢܐ ܕܐܢܐ ܗܘܡܙܡ ܒܝܗ ܕܘܠܡܝܬܐ. ܚܕܟܐ ܬܚܡܢܐ ܓܠܛܐ، ܙܐ ܡܘ ܒܬ ܬܢܝ ܗܘܐ؟ ܐܗܐ ܠܫܢܐ ܥܬܝܩܐ، ܐܗܐ ܠܫܢܐ ܡܪܢܝܐ. ܒܣ ܐܢܝ ܢܘܟܪ̈ܝܐ، ܐܢܝ ܣܦܪ̈ܐ ܢܘܟܪ̈ܝܐ ܝܢܐ، ܓܪܡܢܝܐ ܝܢܐ، ܦܪܢܣܝܐ ܝܢܐ، ܝܗܘܕܝ̈ܐ ܝܢܐ، ܐܢܝ ܕܝܢܐ ܦܠܚܐ ܠܫܢܐ ܕܝܢ. ܗܘܝ ܒܣܝܡ̈ܐ. ܡܓܕ ܗܘܝ ܒܣܝܡ̈ܐ، ܐܢܝ ܢܘܟܪ̈ܝܐ ܕܝܢܐ ܦܠܚܐ، ܡܬܘܝܐ ܥܕܢܐ، ܡܬܘܝܐ ܓܦܐ، ܩܕ ܐܗܐ ܠܫܢܐ ܕܝܢ ܡܚܝ ܠܗ. ܐܝܓܗ ܕܠܝܬ ܠܗ ܐܠܢ، ܡܘ ܒܥܝܚ؟ ܐܢ ܒܥܝܚ ܐܗܐ ܠܫܢܐ ܚܝܐ، ܣܒܒ ܕܠܐ ܠܫܢܐ ܠܝܬ ܐܘܡܬܐ. ܐܢ ܠܫܢܟ ܬܠܝܩ ܠܗ، ܟܬܒܐ ܒܕܒܪܐ ܝܠܗ ܡܘܚܒ̈ܝ. ܐܢܝ ܥܒܕܝܬ̈ܐ ܐܚܪ̈ܢܐ ܟܠ ܒܣܩܠܝ ܒܫܘܦܐ. ܐܚܟܝ ܚܕ ܠܫܢܐ ܐܝܬܠܢ ܦܝܫܐ. ܓܘ ܕܐܢܝ ܐܗܘܠܬ ܕܐܚܢܢ ܝܘܚ، ܐܚܟܝ ܠܫܢܐ ܒܢܛܪܢ. ܗܘܝܬܘܢ ܒܣܝܡ̈ܐ. ܡܚܠܬܐ. ܚܕ ܡܢܕܝ ܒܥܝܢ ܬܢܢ ܒܘܬ ܕܐܗܐ ܟܬܒܐ. ܐܗܐ ܟܬܒܐ ܗܪ ܥܠ ܕܗܝ ܒܢܕܝ ܕܦܝܫ ܠܗ، ܦܠܚ ܠܝ ܥܠܗ. ܐܡܪܝ ܓܘ ܕܐܢܝ ܐܬܪ̈ܘܬܐ ܢܘܟܪ̈ܝܐ، ܪܒܐ ܓܗ̈ܐ ܚܒܪܐ ܕܠܫܢܐ ܐܢܓܠܣ ܒܝܕܥܝܐ ܝܘܚ، ܐܝܢܐ ܕܝܢ ܠܐ ܝܘܚ ܒܝܕܥܝܐ ܝܘܚ. ܐܝܬ ܐܡܪܝ ܗܕܐ ܫܘܪܝ ܠܝ ܥܒܕ ܠܝ ܐܢܓܠܣ ܠܫܢܐ ܕܝܢ، ܘܡܘܙܝܕ ܠܝ ܥܪܒܝ ܩܕ ܐܘ ܕܝܠܗ ܒܝܕܥܝܐ ܥܪܒܝ ܒܗܝܪܢܐ ܗܘܐ ܠܝ. ܐܝܬ، ܐܚܟܝ ܐܢܝ ܒܥܝܢ ܬܢܢ ܒܘܬ ܕܐܗܐ ܟܬܒܐ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܝ. ܗܘܝܬ ܪܒܐ ܒܣܝܡܐ ܪܒܝ، ܐܝܬܠܢ ܐܝܩܪܐ. ܡܢܕܪܫ ܟܠ ܒܥܝ ܡܢ ܕܐܗܐ ܟܬܒܐ ܫܩܠ، ܩܡ ܬܪܥܐ ܬܡܐ ܡܘܬܒܘܚ 75 ܕܘܠܪ̈ܐ ܝܠܗ، ܘܡܚܫܘܚܢ ܟܠ ܚܕ ܒܝܬܐ ܐܬܪܝܐ ܐܗܐ ܟܬܒܐ ܗܘܝ ܠܗ. ܐܕܝܐ، our next speaker ܗܡܙܡܢܢ ܕܗܘܐ ܡܝܩܪܐ Steve Natnas.